ဥက္ကဝပြေအလကနဲ့မှာအလဲရန်တက်တော့ကျောင်းဆရာဆရာကြီးဥပ္ပိသိန်းဆိုတာအင်္ဂလိပ်စာသင်ဥက္ကဝရလဲ6ပါးလာတယ်မှာအညာဆုံးပြပါဆိုရင်အဲအင်္ဂလိပ်စာအညာဆုံးဟိုအညာဆုံးဆိုတော့ဒီကိုညက်နဲ့ဘာလာကိုသင်တဲ့ဆရာလိုင်းသူအခန်းထဲဝင်လာနဲ့သူမျက်နှာမြင်လာနဲ့အလူလူကြောက်အဲ့တော့အတန်းထဲကိုဝင်လာတာဒီကျောင်းသားတွေကိုကြည့်တယ်အကြည့်တွေကဆရာဥက္ကဝရအဲဆရာဥပ္ပိသိန်းစိတ်ကိုတွင်းပလိုက်တာဒါတွင်းပလိုက်တော့အလူလူနေရင်အဲ့အဲ့ဒါသူကသူဒါအံဝင်ကွန်ကြသွားဖြစ်တယ်ခလေးတွေရဲ့ဒီဖြူရောင်တက်ကရကတော့ဒါဥက္ကမနုဒါမနစ်ကပင်းတရားမှာရိုက်တာပေါ့ဒါ forever ဂရုကနေဒါ MRT 4ကနေရိုက်တဲ့စက္ကဇလန်းတွေပေါ့ဥက္ကမဝင်ကတော့အဲ့မှာကျောင်းဆရာခတ်ဆိုးဆိုးပေါ့ကျောင်းဆရာဥဆိုးမြင့်နေလေဥဆောင်ရတာပေါ့လေဥဆောင်တော့ဒီဇလန်းကလည်းအဲ့လိုပါပဲဆက်ရိုက်တော့ဒီကိုလည်းဒီလိုပေါ့ကျောင်းဆရာဆိုတော့ဒီတိုင်းလေးပေါ့ကတည်းဒီလိုပဲရိုက်ခဲ့တာ။အဲနဲ့အခုလိုဇလန်းတွင်လွှင့်တဲ့အခါကျတော့ဇန်ညုံးနဲ့ဇတ်အိမ်ပေါ့။အဲရလေးနဲ့ဒိုင်တာရဲ့ဒါဟိုရိုက်ချက်တွေပေါင်းတာရဲ့ဟိုဇလန်းတွင်လေးကလွှင့်လိုက်တော့တော်တော်လေးပြည့်တာကြိုက်ပါ။ကြိုက်သွားဆိုခလေးတွေကလည်းကျိုးစားတယ်နိ။နောက်ဒီចောင်းသားဒီလိုဇတ်ကလည်းရှားတာပေါ့ဇလန်းတွင်ထဲမှာ။အဲတော့ပြည့်သက်တဲ့မျက်စိတွေတိုးသွားတော့နည်းနည်းတော့ပရမတော့အခက်ခဲလေးတော့ရှိတာပေါ့။ရှိတယ်ဆိုတာနောက်ကြတော့ကိုကလည်းအဲ့လိုပေါ့ဟိုရိုင်ရင်နဲ့မှဒါတွေကလည်းလေကိုကဒီရိုင်ရင်ရိုင်ရင်နဲ့မှဒီတိလာတာပေါ့တိလာတယ်ဆိုတာဒီဟာကိုနောက်ဒီចောင်းသားလေးရဲ့ဒီဇရိုက်ဒီဒီဇလန်းနဲ့ဟာတွေအကုန်လုံးကလည်းအခုဒီဒီခုဥက္ကမနုဒီအင်တာနက်ခေအွန်လိုင်းခေအဲ့ခေမဟုတ်ဘူးလေသူသူဇလန်းဒါဟို2000ပတ်ဝန်းကျင်ပေါ့အဲ့အချိန်လေးကဟာတွေကြတော့ဥက္ကမနုကလည်းဘာပြောပြောလေဟိုဒီဒီလိုကျောင်းသားဘဝတွေကနေကြော်ဖြတ်လာတော့ဒီဇလန်းလေးရိုင်ရင်ရိုင်နေမှာသူကတိလိုက်တာဟာမဆိုးဘူးဟာလေဒီဇလန်းဒီဟာသူကဒီအဲ့အချိန်တုန်းကကျောင်းသားတွေရဲ့ဖြစ်တတ်တဲ့ကျောင်းသားချင်းဖြစ်တတ်တဲ့သဘာဝတွေနောက်ဆရာနဲ့ကျောင်းသားကြားထဲမှာဒါဟုဒါဖြစ်တတ်တဲ့သဘာဝတွေနောက်ပြီးကြတော့ကျောင်းသားနဲ့မိဘနောက်ကြမိဘနဲ့ဆရာသူအဲ့ဒီဇန်းအိမ်ထဲကဒီအချက်လက်အကုန်လုံးကအခုဇလန်းတို့ကြည့်တယ်ပရိသတ်တွေပေါ့နော်ဥက္ကမလူအသက်40 50အဲ့အရွယ်ဒီပတ်ဝန်းကျင်လူအကုန်လုံးကဒီခလေးတွေဒီသူတို့တရုတ်ဆောင်တဲ့ဒီဇက်ကောင်ဇေယိုက်တီကအကုန်လုံးပါတခုမဟုတ်တခုကလူတိုင်းကကြုံထားတော့သူကအဲ့လိုပေါ့ကြည်ရင်းနဲ့ဒီဇလန်းတို့လူကြည့်ရတာငယ်ဘဝကိုရောက်သွားတဲ့အတိုင်းပဲအဲသူတို့ကအဲ့လိုပေါ့ကွန်မန်းလေးတွေကသူတို့မှတ်ချက်ကလေးဥက္ကမဝင်ဆိုလဲအဲ့လိုပဲဥက္ကမွေအပိုင်းပြီးလို့ရှိရင်ဥက္ကမွေ Facebook မှာဆိုရင်အဲ့လိုအာလာလာပြောတယ်အာသမီးတို့ငငယ်တုန်းကမြန်မာစာဆရာကဥက္ကမွေနဲ့တပုံစံနဲ့အဲ့စကားတွေအတိုင်းပဲတချို့ဆိုယုတ်ကတူတာပါဆိုတာလာသေးယုတ်ကတူတယ်ဆိုတာလာသေးတယ်အဲ့တော့အဲ့မှာဥက္ကမွေကဘယ်လိုလဲဆိုဥက္ကမွေအလဲတန်းတော့အင်တာဗျူးတိုင်းမှာလည်းဥက္ကမွေပြောတယ်ဥက္ကမွေဆရာကလည်းအခုပြေးမှာလက်ရှိတက်ရှိထင်စားရှိသေးတယ်ဆရာဥက္ကမွေအရင်ကကြောက်ရတယ်ဆရာပေါ့ဥက္ကဝပြေအလကနှစ်မှာအလဲရန်တက်တော့ကျောင်းဆရာဆရာကြီးဥပ္ပိသိန်းဆိုတာအင်္ဂလိပ်စာသင်ဥက္ကဝရလဲ6ပါးလာတယ်မှာအညာဆုံးပြပါဆိုရင်အဲအင်္ဂလိပ်စာအညာဆုံးဟိုအညာဆုံးဆိုတော့ဒီကိုညက်နဲ့ဘာလာကိုသင်တဲ့ဆရာလိုင်းသူအခန်းထဲဝင်လာနဲ့သူမျက်နှာမြင်လာနဲ့အလူလူကြောက်အဲ့တော့ဥက္ကဝရရိုက်ရင်းနဲ့ဟာဒီခွင်ပေါင်းတို့ထူးစော်တို့အာဒီအကုန်လုံးဒီအုပ်စုငါ့ဟိုဆိုလို့ငါ့ဟိုကြောက်တာငါငငငယ်ကငါဆရာဥပ္ပိသိန်းကိုမြင်ကြောက်တယ်လို့ပဲလို့ဒီကောင်းတွေအခုလုံနေတာအဲ့တော့အဲ့ကြမှာဥက္ကမွေကဒီကျောင်းဆရာမှုပေါ့အဲ့ဆရာဥပ္ပိသိန်းကိုကိုမျက်လုံးနဲ့မထွက်ဘူးလေကိုကြောက်ခဲ့တဲ့ဆရာဆိုတော့အဲ့တော့အတန်းထဲကိုဝင်လာတာဒီကျောင်းသားတွေကိုကြည့်တယ်အကြည့်တွေကဆရာဥက္ကမွေကအဲ့ဆရာဥပ္ပိသိန်းစိတ်ကိုတွင်းပလိုက်တာဒါတွင်းပလိုက်တော့အလိုလိုနေရင်ကူအဲ့ဒါသူကသူဒါအဝင်ကွန်ကြသွားဖြစ်တယ်ခလေးတွေရဲ့ဒီဇန်ညုံးအရာရောဒါတာတင်ထားတာရောသူတို့တရုတ်ဆောင်တာနဲ့ဥက္ကမွေကအဲ့ဒီဆရာကြီးဥပ္ပိသိန်းစိတ်ကိုနှက်ပြီးတော့အဲ့လိုပေါ့ကြည်တာဆိုတာဒီဝင်လာတဲ့ကဒီကောင်သူကလည်းနောက်ထူးဆန်းတာဒါကတော့အပြင်မှာလည်းဒီတိုင်းပဲအတန်းတန်းမှာစာအညာဆုံးကောင်းနေရနောက်ဆုံးတန်းမှာနေရတာထုံးရမယ်ဒါဥက္ကမုတို့ငငယ်တော့ကလည်းရှေ့ထားလည်းမနေဘူးပါစာမရတော့ရှေ့မှာမနေရဘူးလေသူကနောက်မှာနေရတာဆိုတော့နည်းနည်းလေးအဲရှေ့ကလူလေးတွေကွဲကက်ပြီသူကအဲ့ဓာတွေအကုန်ပါတော့အဲ့တော့ကိုကလည်းဟမ်ဒီအတန်းနဲ့ဝင်လာတဲ့ကဒီကောင်းလေး9ယောက်ကိုဥက္ကမုကချိန်လိုက်တာချိန်ရင်ဒီကောင်းလေးဒီ9ယောက်ကငါ့ကိုဘလို့ကလင်ကြက်ချစ်လို့မလဲဒီကောင်းလေးကငါဘလို့
เออตะดีถ้ามึงอ่ะบลูเออตัวไอ้ไอ้หลูนี่ดิบ่ตะหยอดนี่เดียวอ้าป่ายน่ะบ่อะล่ะนี่แหละพี่ตักก็ตลอดเลี้ยวตะโบจ๋าชื่อได้ชื่อเสียหูเนี่ยไอ้ตะเงินจีนตะเงินจีนเนี่ยแหละกูฟรั่นนี่ชื่อเลยเฮ้ยไอ้ตะเงินจีนเนี่ยแหละสารแล้วด้วยจี้ไปลั่นๆนอกเลยกูอ่ะสาญ่ะน่ะตีด่าอยู่เสียอี้ตะคั้นหลอกดอเสียอี้กูไหร่ตื่นน่ะเลยเจ้าเราจี้จินรู้ว่าเสียอี้เนี่ยรู้ว่าไอ้มา เจ้าหนี้ไปตั้งแต่เช้าวิ่งเมียนไข่สัวตัวนี้ดีใจกูมันดีเลยเงี้ยตั้งแต่เช้าดิเราขมังชื่นสัวชีวิตเราก็ลาตัวนี้ก็เลยเสียตัวเราก็วิดีโอกล้องมาเป็นหลักเลยไอ้ตัวเราลั่นลั่นนอกดาวอ่ะกูไอ้วิ่งเมียนไข่ลั่นเปลี่ยวเลยคนนี้อะไรเสียอายุปีเต็งเนี่ยตมีเนี่ยเด็ดตัวเนี่ยพลานนี่พลานตัวเราอะไรเสียอายุปีเต็งตมีอะไรไม่รู้เลย อะไรเบี้ยวเลยฮะอะไรสุดยาลูกมึงหาอินดาบิชิเลยอะไรเล่นชาไปอยู่ปุ๊บไปเลยสั่งลงอาเซียลงฮะที่อยากรู้รอเสียตีตัวไปเลยตีตัวรอเสียรอบ้าไม่เอาตัวตั้งบีเลยกูเล่นไปเลยตุ้ยรู้ไอ้รู้ไอ้รู้กูกำมือไอ้เสียไอ้เดลี่เลยไอ้มาฮะเลยไปเลยพี่อยากจะบอกจานมาเอาบ้าไปเลยที่เดียวมาถ้ารอกูเก้าหน้าไปเลยแต่เก้าเนี่ยอยากกูเสียกูติดกาจ้าเสียกูคงจ้าเสียมันหมดแล้ว ต้องสมมติอันนั้นมาเลยเส้นที่มาเพราะอุกามวยนัวอุกามวยอันนั้นมือวันอุกามวยอะไรกูที่พ่อเอว่ากระดูกใหญ่ลูกไอ้อันบาดีพ่อเลี้ยงอุกามวยสารนั้นด้วยตัวเราเนี้ยเลยเนี้ยวินะอุกามวยอ่ะไอ้ไอ้หามอยู่เลยดิจูบีระเดบาทูจ้าเลยสุดอุกามวยอายุเป่าจีปีแต่ยังใจดวงมาชี้สีดวงอะไรอุกามวยไอ้ลูกไอ้อายุแต่ข้ามมาไม่ลูกผู้เด็กใกล้ตาแล้วไอ้ไอ้อุตส่าห์ปีแต่ ดาเลสแลนซ์ยนต์ไรดาดิกองลูกเนาะถ้าอุกามวยอะไรกูคุ้นตัวกันเลยอะไรที่ใช้ยงเนี่ยตัวฮัดอ่ะไอ้หนุ่มอะไรอุ้ยซาอายุสุดแล้วตัวคลีบัวเย่อะไรก็ตัวต้องส่งมาเวียร์ตัวมีอะไรสุดดีเว้ยฮะอายุสักพามาแล้วอุ้ยซามกงงาละกูกี่เดือนกูดีอายุยังตั้งกี่เดือนเลยที่เป็นอุ้ยซาอายุอุ้ยซาจะสูงมาเมื่อวานที่เจ้าเซนเลิกกระดงเนี่ยไต่ปุ่งเนี่ยถ้าไปไต่ปุ่งลินนัทเนี่ยไอ้รอ กูว่าดีตรงนี้ล่ะยายดาสุดแล้วทำไมสุดชุดปาทเวนสุดอ่ะผิวเส้นเนาะตรงส่งเราเนาะเลิกท่าแต่ไอ้จะส่งเนี่ยเนี่ยเว้ยสุดอ่ะไอ้หนูบอกกูว่าดีสักกองอะไรดีจังเสียบ้านเนี่ยสอพี่ดูคิดกันเลยจังเสียเนี่ยมันลูกเขาเอาปูสุราดีสักการ์เดียจังเสียอาจังตาลีเนี่ยอาดูว่ายีกามบอกกับพ่อเนาะดีลูกฮัตตาอันนี้เนี่ยสุดเด็ดปงดามยุ่งบุบเนี่ยดูว่าโอ้ อตีบอมาที่เจ้าหน้าที่เสียใจเนี่ยเสียใจกูพิจารณาเนี่ยมาอังกุงเงี้ยพิลูดาที่เสียอุสุมิงดาเป็นตระกับยศสิเดตูดอะไรฮัตุรุงเงี้ยเงี้ยนัวเป็นลูกเพศเสียเนี่ยตูเรศว่าลูกเรียงเงี้ยเงี้ยมาเจ้าเกเรเสียเตี้ยวกับเราลูกเรียงสิเดไม่ชิวส่วนละกาเปล่าละไอ้เหรออะไรดีตัวพี่อังกุงเงี้ยพิลูดาไอ้เหรออุกามวยปัจจุบันใหญ่ใหญ่เช่นติดที่เจ้าเสียเส้นไม่พิวดาน่าจะมากกว่าน่าเปล่าลูกกูเสียเรื่องมีอย่างไรเอ๋ กูเงี้ยนู้นว่าดีเจ้าหน้าที่ถ้าเรียวสุกัวไอ้ดูดีตัวตีไรมาโอเคตัวละเอาปูสุราไอ้สารนั่นด้วยใหญ่ดอกกูก็มวยอ่ะสารนั่นด้วยนักคู่แต่ยังนั่นได้ใหญ่ดอกกูด้วยนี่ละเลยแต่ยังนั่นได้ว่ายังทรงเชื่อมิวเลยเนี่ยยังทรงเชื่อมิวเลยอ่ะกูสนิทในนั้นกูนี่ล้วนอ่ะว่าแต่ในร้านนี่เต้าจ้ะเพราะไอ้ยังทรงเชื่อมากะกูก็มวยอ่ะวุ้ยเช่นเอาเว้ยลูกเช่นเอาลูกตัวสังเกตเกลี่ยดมาเลยที่ออนไลน์ช้อปปิ้งอ่ะ เชอรี่ยองเนี่ยสากุระสะดวกดีสิลูกกับมวยแกรีเนี่ยปูระอ้วนอ้วนพนันมาเรื่อยลุยสิพอลีปูปูระอ้วนไอ้ลูกอ้วนเลยสิไอ้มาหาตาไอ้ยูซายใหญ่เลยผิวยองตะกรีใหญ่เลยสิโรหูเบก้าแกรีทำไมใหญ่เลยดีเบ้เจ้าเสียพี่เลยสิโตโรเดล่ะไอ้ตัวกูงั้นมันว่าอะไรเยอะกะไอ้ลุงเนี่ยใหญ่อะไรโอ้ดีผิวยองตะกรีก็ดีแต่ไปเท่ามาง่ายไปหูเบ้เนี่ยหูเบ้มาตรงเยอะสุดดีเบ้เลยไอ้ดูดีใหญ่ดอก ดูว่าแกที่ทำงานเนี่ยเจ้าเสียเนี่ยกูไม่ดีเลยดีไม่ดีเลยกูแล้วที่เจ้าเสียอะไรลูกคนน่ะลูกตัวเราอีกยุสัยดีใหญ่แล้วแต่เนี่ยจีนน่ะป่ะเนี่ยจีนน่ะเดี๋ยวสุดาอุกามวยกูไรบ่ดีอังกฤษสารีกูไรทับบุลงไปไล่บุมาเมียบุญเนี่ยเยบีมาเตียร์ลาลเวงคงจีนนั่นเองไอ้ลูกเต็มบุลเลยกูเลยไม่ได้บุลเลยแล้วกูสัญญาทัวร์ละอุกามวยว่าเนี่ยสุดอะไรจูคาร์ไร ทารีสุดเต็มไม่จิ๋วไอ้ฟิวเอาตะกร้าจะเนี่ยลาบิสินสินเนี่ยรู้สัญญาโน้ตปุ่นจี้อะไรฮะอังกฤษรู้ไหมป่าละตัวรู้ว่าสัญญาอังกฤษสุดสวยอังกฤษรู้ว่ายีบีละกูว่ามา
ကျောင်းစရာဆရာကြီးဥပ္ပိသိန်းဆိုတော့ကျောင်းနဲ့ငငယ်လေးတည်းကိုညံ့တာအင်္ဂလိပ်စာညံ့တာယူကိုကကျောင်းနဲ့အဆက်အသွယ်ပြတ်တာတွေရယ်ကိုကလည်းငကွာညံ့တာဆိုဒီအင်္ဂလိပ်လိုမရဘူးအဲ့တော့ကြီးလိုက်လို့မအင်္ဂလိပ်လိုပါလာတပါးတဲ့အဲ့ဇန်ညွန်းအာတမီလေးကိုပြောတာတမီအဲ့မှာဥက္ကမုံကိုပေးမဲ့စီးနေမှာအင်္ဂလိပ်လိုပါရင်အဲ့ဒီအောက်မှာမြင်းလေးတားပြီဗမာအတန်ထွက် ပါမလို့ရေးပေးအဲ့ဒါကိုသူရေးပေးတညာလို့အဲ့ဒါကိုမနေ့ပြန်ရရဲ့ဦးကြီးအောင်ပေါ့အဲ့အဲ့တူလို့ရတာခက်ခဲရတော့မလွယ်တော့မလွယ်ဘူးလူတွေကကိုကတော့ဗောအိုက်တင်နဲ့လုံနေရတာအဲ့ဘောဒါလည်းတပည့်ရဲ့ဟိုအပါပဲကိုဆရာသမားမိပါတွေအကုန်ကျေးဇူးပေါ့ဟိုအဓိကဒါဥက္ကမွန်ဒါအလုပ်လဲပေးတယ်ထမင်းလဲကျွေးတယ်ဗောနော်ဒီ forever group MRD4 ဌာနနဲ့သူပေါ့เนาะအကုန်လုံးကအရေးပါကြတယ်လေသူတို့ဟိုလဲကျေးဇူးတင်တယ်အဥက္ကမွင့်ဒီအဘာဒီဖိုးကလဲပါပြောဥက္ကမွင့်ကလဲဒီအဘဆရာတီနဲ့လေဒါသူတို့နဲ့ပတ်သက်လို့ဒါပထမဆုံးအရင်အချက်ဆက်သွယ်ရတာဘူးအဲ့တော့ကိုဆရာသမားမိဘဂုံကျေးဇူးတွေလဲပါတယ်နောက်ဥက္ကမွင့်တို့ကဟိုအမြဲတမ်းလေဥက္ကမွင့်တို့ကဒီတခြားစီးပွားရေးလဲမရှိဘူးဒီအနုပညာနဲ့ပဲတန်ဖိုးဝမ်းကြောင်းပြုတော့ဒီက
ချိုးကျေးဇူးလေးတွေဒါဥက္ကမွန်ပြန်ပြီးခံစားရတာပေါ့ဒါအဲ့ကံလေးကြောင့်လေကိုဒီဇလန်းတွဲဟိုရိုက်တဲ့မြတ်ဇလန်းတွဲတိုင်းမပါတော့လေကိုရိုက်တဲ့ဇလန်းတွဲလေးတွေကအဲ့လိုပေါ့ဟိုပေးသက်အတွက်ဟိုအမတ်တရားဖြစ်စီတယ်ကို့အတွက်လေဟိုထူးထူးခြားခြားအောင်မြင်မှုလေးတစ်ခုဟိုရတဲ့အတွက်ဒါကျေးဇူးတင်ပါတယ်ဟုတ်ကဲ့ပါအဲ့တော့ကြီးစုအားပေးကြတဲ့လူတွေအားလုံးစိတ်ချမ်းသာခြင်းကိုယ်ကြီးချမ်းသာခြင်းပြည့်စုံပါစေအဲ့တော့အနုပညာအလုတ်တွေနဲ့ပဲဆက်လက်ရှင်းသာမှာဖြစ်တဲ့အတွက်ဥက္ကမွင့်ကိုဟလာလိုက်စေးရောင်းတဲ့ဟာလေးတွေနော်နောက်ပြီးကြတော့ဒါကြော်ညာလေးတွေပြည့်ဖြော်ပြေးတွေရှိခဲ့ရင်တတိတရားနဲ့ဥက္ကမွင့်ရဲ့ဖုံး3995868915ကိုဆက်သွယ်ပြီးတော့အားပေးကြပါလို့ပြောချင်တဲ့အားလုံးကိုဥခိုက်ကတော့ပြု